ရ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် နိုဝင်ဘာလာ 2 ရက်နီႉ တနင်္ဂနွေနီႉ မိုးတဘာ 9 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမဲ့ နုခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒီနီႉမှာ နားစွင့်ခဲ့ရဖို့ သတင်းတိကတော့ခါ ကျောက်ဖြူမြို့မှာ ဦးဘရှိန်ဦးဆောင်ရေ ရခိုင်တိုင်းရင်းသားများပါတီ RNP က ပါတီတံဆိပ် စတစ်ကာတိကို ဆိုင်ကယ်တိမှာ လိုက်ကပ်ပနာ မဲဆွယ်စည်းရုံးနေရေ ဆိုရေ သတင်းနဲ့ စိုင်းကော်မရှင်က ရခိုင်ပြည်သူတိကို လေကြောင်းကနေ သူရဲဘောကြောင်စွာ ဗုံးကြဲတိုက်ခိုက်နေစွာနဲ့ ပတ်သက်လို့ ULA က ပြင်းထန်စွာ ရှုတ်ချလိုက်တေ ဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ သတင်းတိအပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထည်က တပုဒ်ကို ထုတ်လွှင့်ပီးလဝ် ဖြစ်ပါရေ။ ကျောက်ဖြူမြို့မှာ ဦးဘရှိန်ဦးဆောင်ရေ ရခိုင်တိုင်းရင်းသားများပါတီ RNP က ပါတီတံဆိပ် စတစ်ကာတိကို ဆိုင်ကယ်တိမှာ လိုက်ကပ်ပနာ မဲဆွယ်စည်းရုံးနေရေလို့ သိရပါရေ။ ကျောက်ဖြူမြို့ထာက နာရီစင်အနားမှာ အသက် 20 ကျော်အရွယ် ကျောက်ဖြူဒေသခံ လူငယ်တချို့နဲ့ ပါတီဝင်တချို့စွာ RNP ပါတီ စာတန်းထိုးထားရေ စတစ်ကာတံဆိပ်တိကို လမ်းလာလမ်းလာ ဆိုင်ကယ်တိမှာ အောက်တိုဘာလာ 30 ရက်နီႉနဲ့ 31 ရက်နီႉတိက နရာဆက်တိုက် လိုက်လုကပ်ပီးခါပရီ မဲဆွယ်စည်းရုံးနေစွာ ဖြစ်တေလို့ ဒေသခံအမျိုးသမီးတယောက်က နရိန္ဒြာကို ပြောပါရေ။ ကျောက်ဖြူဒေသခံတိစွာ အကြမ်းဖက် စိုင်းကော်မရှင်က ကျင်းပဖို့ ရွေးကောက်ပွဲကို စိတ်ဝင်စားခဲ့စွာ မရှိခဲ့လေ စိုင်းတပ်ကရာ ဖိအားပီးလို့ ခိုင်းလာခဲ့ လုပ်ပီးရဖို့ အနေအထားမှာ ရှိရေလို့ မြို့ခံအမျိုးသမီးတယောက်က ပြောပါရေ။ RNP ပါတီစွာ ကျောက်ဖြူမြို့မှာ ဟောပြောပွဲပြုလုပ်ဖို့ နေရာရှာဖွေနေရေအတွက်နဲ့ အခုရက်ပိုင်းမှာ မဲဆွယ်ဟောပြောပွဲ စတင်နိုင်ရေလို့ သူက ဆက်ပြောပါရေ။ ပြီးခဲ့ရေ အောက်တိုဘာလာ 9 ရက်နီႉကခါလေ ကျောက်ဖြူမြို့မှာ အကြမ်းဖက် မြန်မာစစ်တပ်တိနဲ့ ဌာနဆိုင်ရာပေါင်းစုံက နာရီစင်ရှိမှာ ရွေးကောက်ပွဲအတွက် မဲဆွယ်စည်းရုံးရေး ပါတီဆိုင်ဘုတ်တိ စိုက်ထူထားရေလို့ သိရပါရေ။ လာဖို့ရွေးကောက်ပွဲမှာ ရခိုင်ပြည်ထဲက အကြမ်းဖက်စစ်တပ် ထိန်းချုပ်ထားတုန်းဖြစ်တေ စစ်တွေ၊ ကျောက်ဖြူနဲ့ မာန်အောင်မြို့တို့မှာ ဒေါက်တာအေးမောင်ဦးဆောင်ရေ ရခိုင်ဦးဆောင်ပါတီ ANP အပါအဝင် ဦးဘရှိန်ဦးဆောင်ရေ ရခိုင်တိုင်းရင်းသားများပါတီ RNP၊ ရခိုင်ပြည်နယ်အမျိုးသားအင်အားစုပါတီ၊ မြိုတိုင်းရင်းသားပါတီ၊ မြိုတိုင်းရင်းသားဖွံ့ဖြိုးရေးပါတီနဲ့ ခမီးအမျိုးသားဖွံ့ဖြိုးတိုးတက်ရေးပါတီတို့ ဝင်ရောက်ယှဉ်ပြိုင်ဖို့ ရှိရေလို့ သိရပါရေ။ နောက်သတင်းတပုဒ်ကတော့ခါ စိုင်းကော်မရှင်က ရခိုင်ပြည်သူတိကို လေကြောင်းကနေ သူရဲဘောကြောင်စွာ ဗုံးကြဲတိုက်ခိုက်နေစွာတိနဲ့ ပတ်သက်လို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က ပြင်းထန်စွာ ရှုတ်ချလိုက်တေလို့ အောက်တိုဘာလာ 31 ရက်နီႉက ကြေညာချက် ထုတ်ပြန်လိုက်ပါရေ။ လက်ရှိအချိန်စွာ ဖက်ဆစ်အကြမ်းဖက် စိုင်းကော်မရှင်အနေနဲ့ ရခိုင်တပြည်လုံးနီးပါးကို လက်လွှတ်ဆုံးရှုံးဖို့ လက်သကမ်းအလိုကို ရောက်နေရေအချိန် ဖြစ်ပနာ တပြိုင်နက်တည်းမှာ စိုင်းကော်မရှင်တပ်နဲ့ အာရက္ခတပ်တော်တို့စွာ ရခိုင်ရိုးမနဲ့ နယ်နိမိတ်ချင်း ထိစပ်လို့ရှိရေ ပခုက္ကူတိုင်း၊ မကွေးတိုင်း၊ ဧရာဝတီတိုင်း အစရှိရေ နေရာတိအပြင် အာရက္ခတပ်တော်၏ စစ်ရေးလှုပ်ရှားရေ နေရာတချို့မှာ နှစ်ဖက်တိုက်ပွဲတိ ပြင်းပြင်းထန်ထန် ဖြစ်ပေါ်လို့ရှိရေလို့ ထုတ်ပြန်ချက်မှာ ဖော်ပြထားပါရေ။ တခြားတဖက်မှာ စစ်ရေးနိုင်ငံရေးအပါအဝင် အဖက်ဖက်မှာ ရှုံးနိမ့်နေခါရေ ဖက်ဆစ်အကြမ်းဖက် စိုင်းကော်မရှင်စွာ 2025 ခုနှစ်အတွင်း ရှမ်းမြောက်ဒေသမှာ အပိုင်ခဲ့ရေ စစ်ရေးကို ညီနောင်မဟာမိတ်သုံးဖွဲ့အထဲက နှစ်ဖွဲ့ဖြစ်တေ ကိုးကန့်၊ တအောင်းအဖွဲ့အစည်းတို့နဲ့ မချေမနှောင်း ပြုလုပ်နိုင်ခါခဲ့လေ သူတို့၏ မြန်မာပြည်သူတိအပေါ် နေ့တိုင်းရက်ဆက် ကျူးလွန်နေရေ စစ်ရာဇဝတ်မှုတိစွာ လျော့ကျလာစွာ မရှိဘဲ အာရက္ခဒေသမှာတောင်မက မြန်မာတနိုင်ငံလုံး အနှံ့အပြားမှာပါ အပြစ်မဲ့ အရပ်သားပြည်သူလူထုတိအပေါ် စစ်ရာဇဝတ်မှုတိကို လရေးစရေးနဲ့ နေ့တိုင်းရက်ဆက် ကျူးလွန်နေတုန်း ဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ ရှမ်းမြောက်ဒေသမှာ ပြုလုပ်နေရေ စိုင်းကော်မရှင်၏ ထိုးစစ်တိစွာ အပစ်အခတ်ရပ်စဲမှု ပြုလုပ်အပြီးမှာ သူတို့၏ စစ်ဆင်ရေးနယ်မြေတချို့ ကျုံလာစွာကို အခွင့်ကောင်းယူပနာ အာရက္ခတပ်တော် တပ်ဖွဲ့ဝင်တိ ရှိရေ နေရာတိကိုတောင်မက အာရက္ခပြည်သူလူထုတိကို အဓိက ပစ်မှတ်ထားရေ လေကြောင်းတိုက်ခိုက်စွာတိကို အောက်တိုဘာလာ 30 ရက်နီႉကနေစလို့ အရှိန်မြှင့် လုပ်ဆောင်လာခါရေလို့ ဆိုထားပါရေ။ မြန်မာတနိုင်ငံလုံး အနှံ့အပြား စစ်ရေးနဲ့ လုံးဝမသက်ဆိုင်ရေ အရပ်သားပြည်သူတိ နေထိုင်ရေ မြို့ရွာ၊ စာသင်ကျောင်း၊ ဆေးရုံ၊ လူနေထူထပ်ရေ ရပ်ကွက်၊ ဘာသာရေး လူမှုရေးပွဲတိကြောင့် ဖြစ်ပေါ်လာရေ လူအစုအဝေးတိ ရှိရေ နေရာတိကို လူမဆန်စွာ သူရဲဘောကြောင်စွာနဲ့ လေကြောင်းကနေ ဗုံးကြဲတိုက်ခိုက်စွာနဲ့ လက်နက်ကြီး၊ ဒရုန်းတိနဲ့ ရေရေရှာရှိရှိ ပိုက်ခဲနီစော်ရေ စစ်ရာဇဝတ်မှုကို ဗြောင်ကျကျ ကျူးလွန်နီပရိကေ လူသားမျိုးနွယ်အပေါ် လာနက်အားကိုးနန့် ပြစ်မှုကျူးလွန်နီစော် ဖြစ်တေအပြင် သူရို၏စိတ်ရှုံးနီစော်တိကို ဖုံးကွယ်ဖို့ ကြိုးစားအားထုတ်ရေ အနေနန့် အပြစ်မဲ့ပြည်သူလူထုတိအပေါ် အကြမ်းဖက်သတ်ဖြတ်နီစော် ကံကုန်အောင် ရက်စက်ယုတ်မာနီစော် ဖြစ်တေလို့လည်း ULA/AA က ဆိုပါရေ။ ဖက်ဆစ်အကြမ်းဖက် စစ်ရှုံး စစ်ကော်မရှင်တပ်စော် ရှမ်းမြောက်ဒေသအပါအဝင် မြန်မာနိုင်ငံအနှံ့ပြားမှာ ကျင့်သုံးခဲ့ရေ ပြည်သူနန့် မြို့ရွာ စာသင်ကျောင်း၊ ဈေး၊ ဆေးရုံ၊ ဆေးခန်းနန့် ဘုန်းကြီးကျောင်း၊ လူနေအဆောက်အအုံတိကို သူရဲဘောကြောင်စွာ နေ့တိုင်းရက်ဆက် ပစ်မှတ်ထား တိုက်ခိုက်ခဲ့ရေ နည်းလမ်းကိုလည်း အာရက္ခဒေသမှာ ကျင့်သုံးလာနိုင်ရေအတွက်နန့် ဒေနီကနီစလို့ အာရက္ခဒေသအတွင်းမှာ နေထိုင်ခဲ့ရေ မိဘပြည်သူတိအနေနန့် ဖက်ဆစ်အကြမ်းဖက် စစ်ရှုံး စစ်ကော်မရှင်တပ်၏ လေကြောင်း၊ ရေကြောင်း၊ လက်နက်ကြီး၊ ဒရုန်းတိ တိုက်ခိုက်မှုရန်ကို အရင်နီတိကထက် ပိုလို့ သတိထားကတ်ပါဖို့နန့် စစ်ရေးသတိ အပြည့်အဝ နေ့ညအချိန်မရွေး ရှိကတ်ပါဖို့ အထူးအလေးအနက် အသိပေးတိုက်တွန်းအပ်ပါရေလို့ ဖော်ပြထားပါရေ။ အရ သတင်းတစ်ပုဒ်ကတော့ခါ ကျောက်ဖြူမြို့နယ်က ဇွန်လျှောက်ကုန်ပွဲတော် ဗုံးကြဲခံရမှုအတွက် နောက်ထပ် သုံးယောက် ထပ်လို့ သေဆုံးလာရေအတွက်နန့် သေဆုံးရေ စစ်ဘေးရှောင် စုစုပေါင်း ခြောက်ယောက်အထိ ရှိလာပြီးကေ ဒဏ်ရာရလာရေ အရပ်သား 16 ယောက်အထိ ရှိရေလို့ ဒေသခံတိက ပြောပါရေ။ ယင်းရွာကို အောက်တိုဘာလ 30 ရက်နေ့ ညစဖာ 4 နာရီကျော်လောက်မှာ အကြမ်းဖက်လေတပ်က ဂျက်ဖိုက်တာနန့် ပေါင် 500 ဗုံးနှစ်လုံးကို ဆက်တိုက် လာကြဲခဲ့ရေအတွက်နန့် ဒေသခံ စစ်ဘေးရှောင် ငါးယောက် သေဆုံးလာပြီးရေနောက် အောက်တိုဘာလ 31 ရက်နေ့မှာ နောက်ထပ် သုံးယောက် ထပ်လို့ သေဆုံးလာစော် ဖြစ်တေလို့ ဒေသခံ သတင်းသမားတစ်ယောက်က နဝီစရာကို ပြောပါရေ။ ဆက်သွယ်ရေးလိုင်းတိ ပြတ်တောက်နီစော်ကြောင့် လတ်တလောမှာ သေဆုံးရေ လူခြောက်ယောက်၏ စာရင်းကို ရရနိုင်သေးရေလို့ သိရပါရေ။ ဒဏ်ရာရလာရေ စစ်ဘေးရှောင် 16 ယောက်အထဲမှာလည်း ဒဏ်ရာပြင်းထန်ရေ လူတိ ပါဝင်ပြီးကေ အရေးပေါ် ဆေးကုပေးထားရရေလို့လည်း သိရပါရေ။ ယင်းအပြင် အိမ်ငါးဆောင်၊ ဆိုင်ကယ်သုံးစီးနန့် ကားငါးစီးလည်း ပျက်စီးလာရေလို့ သိရပါရေ။ ဆက်လက်ပြီးကေ ဘင်္ဂလားဖက်က သတင်းတစ်ပုဒ်ကိုလည်း ပြောပြပေးလာပါမယ်။ အရင်ဝန်ကြီးချုပ်ဟောင်း ရှိတ်ဟာစီနာပါတီ အဝါမီလိဂ်က ဒါကာမြို့မှာ ဆန္ဒပြဖို့ စုရုံးနေရေအချိန်မှာ 46 ယောက် ဖမ်းဆီးခံထားရရေလို့ သိရပါရေ။ ဒါကာမြို့တော် ရဲတပ်ဖွဲ့စော် မြို့တော်တစ်ဝန်းက လူထုစုဝေးပွဲတိအတွက် အဝါမီလိဂ်နန့် သူ၏ဆက်စပ်အဖွဲ့အစည်းတိက တက်ကြွလှုပ်ရှားရေ လူ 46 ယောက်ကို ဖမ်းဆီးခဲ့ပါရေ။ ရဲတပ်ဖွဲ့၏ အဆိုအရ သောကြာနေ့မှာ ဒါကာမြို့တော်၏ နေရာအမျိုးမျိုးက သူတို့ကို ဖမ်းဆီးခဲ့ရေလို့ ဆိုပါရေ။ ဒေနောက်ဆုံး ဖမ်းဆီးမှုတိနန့်တတူ အခုနှစ်၏ ပထမ 10 လအတွင်း အဝါမီလိဂ်ပါတီက လူထုစုဝေးပွဲတိက လူပေါင်း 3000 နီးပါးကို ဖမ်းဆီးခဲ့ပါရေ။ သောကြာနေ့ မွန်းလွဲပိုင်းမှာ DMP Media Center မှာ ပြုလုပ်တေ သတင်းစာရှင်းလင်းပွဲမှာ ရဲတပ်ဖွဲ့ ဒုတိယကော်မရှင်နာ မီဒီယာနန့် ပြည်သူဆက်ဆံရေး မိုဟာမက် တာလီဘာ ရာမန်က ယင်းပိုင် ပြောကြားခဲ့ပါရေ။ ပိတ်ပင်ခံထားရရေ အဝါမီလိဂ်ပါတီက မြို့တော်မှာ လျှပ်တစ်ပြက်စုဝေးပွဲတိ ကျင်းပပြီးကေ လူထုကို ထိတ်လန့်မှုဖြစ်ဖို့ အကြိမ်ကြိမ် ဖန်တီးကြိုးစားခဲ့ရေ တုံ့ပြန်မှုအနေနန့် ပိတ်ပင်ခံထားရရေ အဝါမီလိဂ်နန့် ယင်းပါတီ၏ ဆက်စပ်အဖွဲ့အစည်းတိက တက်ကြွလှုပ်ရှားရေ လူ 46 ယောက်ကို နေရာအမျိုးမျိုးက ဖမ်းဆီးခဲ့ပါရေလို့ သူက ပြောပါရေ။ ဖမ်းဆီးခံထားရရေ လူတိစော် နိုင်ငံရေးလှုပ်ရှားမှုတိကို ဆောင်ရွက်စွာကနေ တားမြစ်ထားရေ အဝါမီလိဂ်ပါတီ အဖွဲ့ဝင်တိ ဖြစ်တေလို့ သူက ပြောကြားခဲ့ပါရေ။ ယင်းလူတိစော် ပါတီကို နိုင်ငံရေးလှုပ်ရှားခွင့် တားမြစ်ထားကေလည်း လူထုစုဝေးပွဲတိ အယောင်ဆောင်ပနာ အဖျက်အမှောင့် လုပ်ရေးတိကို တက်ကြွစွာ လုပ်ဆောင်နီတုန်း ဖြစ်ကြောင်းနန့် ယင်းဖမ်းဆီးခံထားရရေ လူတိကို အကြမ်းဖက်မှုတိုက်ဖျက်ရေး ဥပဒေနန့် ပုံမှန် တရားစွဲဆိုထားရေလို့ တာလီဘာက ပြောကြားခဲ့ပါရေ။ ဘင်္ဂလားမှာ လာဖို့ နှစ် ဖေဖော်ဝါရီလမှာ ရွေးကောက်ပွဲ ကျင်းပလာဖို့ ဖြစ်ပြီးကေ အဝါမီလိဂ်ပါတီကို ရွေးကောက်ပွဲ ဝင်ရောက်ခွင့်ကို ပိတ်ပင်ထားပါရေ။ အိန္ဒိယနိုင်ငံမှာ လက်ရှိ ခိုလှုံနေရေ ဝန်ကြီးချုပ်ဟောင်း ရှိတ်ဟာစီနာက ရွေးကောက်ပွဲမှာ သူ့ပါတီ ဝင်ရောက်ယှဉ်ပြိုင်ခွင့်မရကေ ရွေးကောက်ပွဲကို သပိတ်မှောက်လိုက်ဖို့လို့ ထုတ်ပြန်ကြေညာထားပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခဲ့စော်ပါ။ ဒေနေ့စော် တနင်္ဂနွေနေ့ ဖြစ်တေအတွက်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ထုတ်လွှင့်ပေးလာဖို့ ဖြစ်ပါရေ။ ဒေနေ့မှာ ဖွင့်ပြပေးလာဖို့ တေခွန်ကတော့ခါ အဆိုတော် ဝင်းကိုခိုင် သီဆိုထားရေ ကထိန်ဘွဲ့ ဆိုရေ တေခွန် ဖြစ်ပါရေ။ ဒေတေခွန်ကိုတော့ခါ ထိုင်းနိုင်ငံမှာ အလုပ်လုပ်ကိုင်လို့ရှိရေ ပေါက်တောမြို့နယ်က ကိုမောင်ဝင်းစိန်က တောင်းဆိုထားခဲ့စော် ဖြစ်ပါရေ။ ။ ယွာနန့် ဒေနိခါ ကထိန်ပွဲ ဆိုရေ တေခေါင်ကို အကျွဲရို့ နရိန်ဇရာ ရေဒီယို အစီအစဉ်ကနန့် ဖော်ပြပီးလိုက်ပါရေ။ သာယာရေ ကောင်းခွန် ကကြိုင်ပပြဝဝတေ ကကြိုင်ပပြဝဝတေ စီမီမိုင်မိုင် ရောင်စုံဖျာ တန်ဆောင်မုံရာသီအခါ ရုံပြောရုံပြော ပရုံမနာ ရုံပြောရုံပြော ပရုံမနာ အကျွဲရို့မာလေ ကေလွန်စွာ ပီတိ ဝေဖျာ စိတ်နှလုံးသား ကြည်နူးမင်္ဂလာခါ တလေးရို့ရာ ကုသိုလ်သတပို့ပို့ လူဖွဲ့စုံစုံ ဗုဒ္ဓဘာသာ ထူးခြားရေအလှ ကထိန်ရာသီ ကထိန်အလှ ပွဲနွဲ့ကပါဖို့လေ ကထိန်ရာသီ ကထိန်အလှ ပွဲနွဲ့ကပါဖို့လေ။ သာယာရေ ကောင်းခွန် ကကြိုင်ပပြဝဝတေ ကကြိုင်ပပြဝဝတေ စီမီမိုင်မိုင် ရောင်စုံဖျာ တန်ဆောင်မုံရာသီအခါ ရုံပြောရုံပြော ပရုံမနာ ရုံပြောရုံပြော ပရုံမနာ အကျွဲရို့မာလေ ကေလွန်စွာ ပီတိ ဝေဖျာ စိတ်နှလုံးသား ကြည်နူးမင်္ဂလာခါ တလေးရို့ရာ ကုသိုလ်သတပို့ပို့ လူဖွဲ့စုံစုံ ဗုဒ္ဓဘာသာ ထူးခြားရေအလှ ကထိန်ရာသီ ကထိန်အလှ ပွဲနွဲ့ကပါဖို့လေ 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 ကထိန်ရာသီ ကထိန်အလှ ပွဲနွဲ့ကပါဖို့လေ။ ကိုမောင်ဝင်းစိန် တောင်းဆိုထားရေ တေခေါင်ကို ဖော်ပြပီးခါစောပါ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပေါ်ပြီး ဆုံးခါပါဗျ။ နားသောတဆောင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွဲရို့ နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။